माय डियर स्टूडेंट्स वेलकम बैक टू आवर चैनल अष्टम श्रेणी पिला माने आज आम तुम राजनीति विज्ञान बहिर जो द्वितीय अध्याय रही राज्य सरकार तो तार अभ्यास रे थिबा समस्त प्रश्न उत्तर गुड़िक आज आम ये भिडियो देखा। ठीक अच्छे तो देख यार पूर्व भिडियो रे आम 1 नंबर प्रश्न उत्तर गुड़िक देखी तो जो मैंने से भिडियोटी देखापी चाहूच तार लिंक मो डिस्क्रिप्शन में दे देछि किंबा तुम मैंने प्लेलिस्ट को जाइए देखिपर है। तो आज आम देखा 2 नंबर 3 नंबर और 4 नंबर। ठीक अच्छे तो देख 2 नंबर प्रश्न रही प्रत्येक प्रश्नर उत्तर 40टी शब्द रे लिखिबो है कर दे देख राज्यपालक इच्छाधीन क्षमता गुड़िक लेख है। तो देख राज्यपालक इच्छाधीन क्षमता गुड़िक कौन ना ये लिखा सांविधानिक व्यवस्था अनुजाई जो क्षमता प्रयोग करने समय रे राज्यपाल मुख्यमंत्री और मंत्री परिषदर परामर्श द्वारा परिचालित न होई निजर बुद्धि और विवेक द्वारा परिचालित हुअंती सेही क्षमता को राज्यपालक इच्छाधीन क्षमता कहा जाए। तापर 2 रे कौन लिखिबो तेबे राज्यपाल क्यों क्षेत्र रे इच्छाधीन क्षमता प्रयोग करिवे ताहा से निज स्थिर करिवे। राज्यपालंकर इच्छाधीन क्षमता विषय रे कौनसी प्रश्न न्यायालय रे उत्थापित हुए नहीं। यही क्षमता संपर्क रे संविधान रो कौनसी विशद आलोचना होई नहीं। ए संपर्क रे राष्ट्रपतिंकर निष्पत्ति चूड़ांत अटे। तापरे ख नंबर प्रश्न रही विधानसभार आईनी प्रणयन क्षमता बुझाई लेख। तार उत्तर देख कौन लिखिबो ना विधानसभार मुख्य कार्यटी हैला आईनी प्रणयन करिबा। राज्य तालिका और युग्म तालिका रे अंतर्भुक्त विषय गुड़िकरे विधानसभा आईन प्रणयन करती। 2 रे कौन लिखिबो जेकोसी साधारण चिठा आईन बा बिल विधानसभा रे निर्धारित पद्धति रे गृहीत हेबा परे राज्यपालक सम्मति पाई पठा जाए एवं राज्यपालक सम्मति प्राप्त हेला परे ताहा आईन रे परिणत होई थाए बा हुए। तापरे ग नंबर प्रश्न रही उच्च न्यायालय आवेदन मूलक क्षेत्राधिकार बुझाई लेख। ये कौन लिखिबो ना आवेदन मूलक क्षेत्राधिकार उच्च न्यायालय अन्य एक गुरुत्वपूर्ण क्षमता विभिन्न देवानी और फौजदारी मामला रे जिला स्तरीय विचारपति जिला सेशंस जज बा दौरा जज को राय विरुद्ध रे उच्चतम न्यायालय रे आवेदन करा जाए। 2 रे कौन लिखिबो ना जदि एही मकदमा गुड़िकरे आईनीर तर्जमा करा जिबार आवश्यकता थाए। तापरे घ नंबर प्रश्न रही बाचस्पति केतेबेले निर्णायक भोट देइथांती। तार उत्तर लिखिबो बाचस्पति दलीय अनुगत्यरु ऊर्ध्वरे रही निरपेक्ष भावरे विधानसभा अधिवेशन परिचालन करती। जदि कौनसी चिठा आईन बा बिल सपक्षरे बा विपक्षरे समान भोट दियंती सेतेबेले चिठा आईन बा बिल भाग्य निर्धारण पाई बाचस्पति भोट आवश्यक होई थाए हैला। तापर 2 लिखिबो एही परी अवस्थारे बाचस्पति तांकर निर्णायक भोट प्रदान करी आईनीर भाग्य निर्धारण करिथांती। तो 2टी गृह रे जदि समान संख्यक भोट मिले हैला तो सेटा आईन रे परिणत होई परिबो नाही। तो सेति बेले सेटा कोन जो हमरो बाचस्पति भाग्य उपरे निर्भर करे हैला। तापर 1 नंबर प्रश्न रही निम्न अदालत कहले तुमे कौन बुझ। तो यार उत्तर लिखिबो राज्य स्तर रे उच्च न्यायालय परी जिला स्तर रे सब डिविजन बा उपखंड स्तर रे जो सब अदालत रही ताकू निम्न अदालत कहती। यही निम्न अदालत गुड़िक साधारणतः 2 प्रकार गोटे हूँ देवानी अदालत आ गोटे हूँ फौजदारी अदालत। तापर 6 नंबर देइछि फौजदारी मकदमा कौन। तो उत्तर लिखिबो फौजदारी मकदमा चोरी डकायती राहाजानी हत्या धर्षण सह संपृक्त
ଏହି ଅପରାଧ ଗୁଡ଼ିକ ଫୌଜଦାରୀ ଅଦାଲତରେ ବିଚାର କରାଯାଏ ହେଲା। ତ 2i ପଏଣ୍ଟଟା ତୁମମାନେ ଲେଖିଦେବ। ତାପରେ ଦେଖ 6 ନମ୍ବର ଦେଇଛି ଦେୱାନୀ ମକଦ୍ଦମା କ'ଣ? ତ ଦେୱାନୀ ମକଦ୍ଦମା କ'ଣ? ତ ଲେଖିବ ଜମିବାଡ଼ି ସ୍ଥାବର ଅସ୍ଥାବର ସମ୍ପତ୍ତି ସମ୍ପର୍କୀୟ ମକଦ୍ଦମା ଦେୱାନୀ ମକଦ୍ଦମା ଅନ୍ତର୍ଭୁକ୍ତ। ଯେଉଁ ନ୍ୟାୟାଳୟ ଗୁଡ଼ିକ ଏସବୁର ବିଚାର କରନ୍ତି ତାକୁ ଦେୱାନୀ ଅଦାଲତ କୁହାଯାଏ ହେଲା। ତ ଏହି ମକଦ୍ଦମାର ବିଚାର ପାଇଁ ଜିଲ୍ଲା ସ୍ତରରେ ଜିଲ୍ଲା ଜଜ୍, ଅତିରିକ୍ତ ଜିଲ୍ଲା ଜଜ୍ଙ୍କର ଅଦାଲତ ଓ ସବ୍ ଡିଭିଜନାଲ ସ୍ତରରେ ସବ୍ ଜଜ୍ ଓ ମୁନ୍ସଫଙ୍କ ଅଦାଲତ ରହିଛି। ତ ତାପରେ ଦେଖ 3 ନମ୍ବର। ତ 3 ନମ୍ବର କ୍ୱେଶ୍ଚନ୍ ରହିଛି ନିମ୍ନଲିଖିତ ପ୍ରତ୍ୟେକ ପ୍ରଶ୍ନର ଉତ୍ତର ଗୋଟିଏ ଲେଖାଏଁ ବାକ୍ୟରେ ଲେଖ ଦିଅ ହେଲା। କରରେ ଦେଖ ରାଜ୍ୟପାଳଙ୍କୁ କିଏ ନିଯୁକ୍ତି କରନ୍ତି? ତ ରାଜ୍ୟପାଳଙ୍କୁ ରାଷ୍ଟ୍ରପତି ନିଯୁକ୍ତି କରନ୍ତି। ରାଜ୍ୟପାଳଙ୍କ କାର୍ଯ୍ୟକାଳ କେତେ ବର୍ଷ? ନା ରାଜ୍ୟପାଳଙ୍କ କାର୍ଯ୍ୟକାଳ ହେଉଛି 5 ବର୍ଷ। ଗ ନମ୍ବର ପ୍ରଶ୍ନ ମୁଖ୍ୟମନ୍ତ୍ରୀଙ୍କୁ କିଏ ନିଯୁକ୍ତି ଦିଅନ୍ତି? ତ ମୁଖ୍ୟମନ୍ତ୍ରୀଙ୍କୁ ରାଜ୍ୟପାଳ ନିଯୁକ୍ତି ଦିଅନ୍ତି। ଘ ନମ୍ବର ରାଜ୍ୟ ମନ୍ତ୍ରିମଣ୍ଡଳ ବୈଠକରେ କିଏ ଅଧ୍ୟକ୍ଷତା କରନ୍ତି? ତ ରାଜ୍ୟ ମନ୍ତ୍ରିମଣ୍ଡଳ ବୈଠକରେ ମୁଖ୍ୟମନ୍ତ୍ରୀ ଅଧ୍ୟକ୍ଷତା କରନ୍ତି। ଠିକ୍ ଅଛି। ତ ତାପରେ 9 ନମ୍ବର ପ୍ରଶ୍ନ ବିଧାନସଭାରେ କିଏ ଅଧ୍ୟକ୍ଷତା କରନ୍ତି? ତ ବିଧାନସଭାରେ ବାଚସ୍ପତି ଅଧ୍ୟକ୍ଷତା କରନ୍ତି, କାରଣ ବିଧାନସଭାର ମୁଖ୍ୟ ହେଉଛନ୍ତି ବାଚସ୍ପତି। ତ ତାପରେ 6 ନମ୍ବର ପ୍ରଶ୍ନ। 6 ନମ୍ବର ପ୍ରଶ୍ନ ରହିଛି ଓଡ଼ିଶାର ଉଚ୍ଚ ନ୍ୟାୟାଳୟ କେଉଁଠାରେ ଅବସ୍ଥିତ? ତ ଆମ ଓଡ଼ିଶାର ଉଚ୍ଚ ନ୍ୟାୟାଳୟ କେଉଁଠାରେ ଅବସ୍ଥିତ? ତୁମମାନେ ସମସ୍ତେ ଜାଣିଥିବ ହେଲା। ତ ଓଡ଼ିଶାର ଉଚ୍ଚ ନ୍ୟାୟାଳୟ ଆମର କଟକରେ ଅବସ୍ଥିତ। 6 ନମ୍ବର ଉଚ୍ଚ ନ୍ୟାୟାଳୟ ବିଚାରପତିମାନେ କେତେ ବର୍ଷ ବୟସରେ ଅବସର ଗ୍ରହଣ କରନ୍ତି? ତ ଉଚ୍ଚ ନ୍ୟାୟାଳୟର ବିଚାରପତିମାନେ 62 ବର୍ଷ ବୟସରେ ଅବସର ଗ୍ରହଣ କରନ୍ତି। ଆଉ ସର୍ବୋଚ୍ଚ ନ୍ୟାୟାଳୟ ବା ସୁପ୍ରିମକୋର୍ଟର ବିଚାରପତିମାନେ 65 ବର୍ଷ ବୟସରେ ଅବସର ଗ୍ରହଣ କରନ୍ତି ହେଲା। ତ ସୁପ୍ରିମକୋର୍ଟ ଦେଲେ 65, ହାଇକୋର୍ଟ ଦେଲେ 62। ତ ତାପରେ ଦେଖ 4 ନମ୍ବର। 4 ନମ୍ବର କ୍ୱେଶ୍ଚନ୍ ରହିଛି ନିମ୍ନରେ ଦିଆଯାଇଥିବା ସମ୍ଭାବ୍ୟ ଉତ୍ତର ଗୁଡ଼ିକ ମଧ୍ୟରୁ ଠିକ୍ ଉତ୍ତରଟି ବାଛି ଲେଖ। କରେ ଦେଇଛି ଦେଖ ଜାମ୍ମୁ କାଶ୍ମୀର ରାଜ୍ୟ ପାଇଁ ସମ୍ବିଧାନର କେଉଁ ଧାରା ଅନୁଯାୟୀ ଏକ ସ୍ୱତନ୍ତ୍ର ବ୍ୟବସ୍ଥା ପ୍ରଦାନ କରାଯାଇଛି? ସେଟା ହେଉଛି ଅପସନ୍ କ 370 ଧାରାରେ। ତାପରେ ଖ ନମ୍ବର ପ୍ରଶ୍ନ। ଖ ନମ୍ବର ପ୍ରଶ୍ନ ରହିଛି ଭାରତର କେତୋଟି ରାଜ୍ୟରେ ଦ୍ୱିସଦନୀୟ ବିଧାନମଣ୍ଡଳ ରହିଛି? ଦ୍ୱିସଦନୀୟ ମାନେ ବିଧାନସଭା ରହିଛି ଏବଂ ବିଧାନ ପରିଷଦ ମଧ୍ୟ ରହିଛି। ତ ଆମର ସମସ୍ତ ରାଜ୍ୟରେ ବିଧାନସଭା ବିଧାନ ପରିଷଦ ନଥାଏ। ତ ବିଧାନ ପରିଷଦ ତ ଭାରତରେ ହେଲା ଆମର 7ଟି ରାଜ୍ୟରେ ରହିଛି ହେଲା। ତ ସେଇ 7ଟି ରାଜ୍ୟ ଦେଖ 7ଟି ରାଜ୍ୟରେ ରହିଛି। ତ ସେଇ 7ଟି ରାଜ୍ୟ କ'ଣ କ'ଣ? ନା କର୍ଣ୍ଣାଟକ, ଉତ୍ତରପ୍ରଦେଶ, ମହାରାଷ୍ଟ୍ର, ବିହାର, ଆନ୍ଧ୍ରପ୍ରଦେଶ ଆଉ ତେଲେଙ୍ଗାନା ହେଲା। ତ ତାପରେ ଦେଖ ଗ ନମ୍ବର ପ୍ରଶ୍ନ ରହିଛି ରାଜ୍ୟପାଳ କେତେ ଦିନରେ ଥରେ ରାଜ୍ୟ ଶାସନ ସମ୍ପର୍କରେ ରାଷ୍ଟ୍ରପତିଙ୍କୁ ରିପୋର୍ଟ ପ୍ରଦାନ କରନ୍ତି? ତାର ଉତ୍ତର ହେବ 15 ଦିନରେ ହେଲା। ଘ ନମ୍ବର ରାଜ୍ୟ ସରକାରଙ୍କ କେଉଁ ବିଭାଗ ବଜେଟ୍ ପ୍ରସ୍ତୁତ କରିଥାଏ? ତ ବଜେଟ୍ ଆମର ଅର୍ଥ ବିଭାଗ ପ୍ରସ୍ତୁତ କରିଥାଏ। ଅପସନ୍ ଖ ହେଇଯିବାର ସଠିକ୍ ଉତ୍ତର। ତାପରେ 9 ନମ୍ବର ପ୍ରଶ୍ନ ରହିଛି ରାଜ୍ୟ ବିଧାନସଭାରେ କେତୋଟି ଆସନ ସାଧାରଣ ବର୍ଗଙ୍କ ପାଇଁ ଉଦ୍ଦିଷ୍ଟ? ତ ସାଧାରଣ ବର୍ଗଙ୍କ ପାଇଁ ଆମର 91ଟି ଆସନ ଉଦ୍ଦିଷ୍ଟ। ତ ଦେଖ ଏହାର ଉତ୍ତର ମଧ୍ୟ ଏଠାରେ ଅଛି। ତ ତୁମମାନେ ଲେଖିଦେଇ ପାରିବ। ଠିକ୍ ଅଛି। ତ ପିଲାମାନେ ତୁମମାନଙ୍କୁ ଯଦି ଭିଡ଼ିଓଟି ଭଲ ଲାଗିଥାଏ ତ ତୁମମାନେ ଭିଡ଼ିଓଟି ଗୋଟେ ଲାଇକ୍ କରିବ ଏବଂ ତୁମମାନଙ୍କ ସାଙ୍ଗମାନଙ୍କ ସହିତ ମଧ୍ୟ ସେୟାର କରିବ। ଆଉ ଏବଂ ଏହି ଚ୍ୟାନେଲରେ ଏଇଭଳି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଚାହୁଁଥିଲେ ତ ଯେଉଁମାନେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିନା ତ ତୁମମାନେ ସବସ୍କ୍ରାଇବ୍ କରିଦେବ। ଠିକ୍ ଅଛି। ଥ୍ୟାଙ୍କ ୟୁ।